မိတ်ဆွေတို့မိတ်ဆွေစင်နဲ့မိတ်ဆွေရုပ်တို့အကြောင်းဖြစ်တယ်။မကတဲ့ဝါလင်္ကာမှာလည်းပဲသုံးမာထားတဲ့အဆုံးမတစ်ခုရှိတယ်။အဲဒီသုံးမာကတော့ပေါ်ချောနှုတ်လွင်မာယာစင်လျက်မခင်မရဲ့မိတ်တဲ့ခါဝန်းတဲ့မလာကျိုးမဲ့ရှာ၍မြစ်တာမပွားမိတ်တရားကိုဖြန့်ညားချေမှုစိတ်မရှုနဲ့။ပေါင်းစုရှင်ဘူးနှုတ်ကြုံတွေ့မြင်၍မပြုံနှလုံးမပါကြားပါတုံလျက်နှစ်တန်မရှိမျက်စီဆိုလက်မကြည့်ခါလို့ကျင်းညိုမပြုစန့်ကျင်မှုသာမျော်ရှုသဖြင့်ပြောဆိုကျင်သာမသိဝန်းတွင်နှလုံးသွင်းနေရင်းသူလက္ခဏာပုံကိုမှလျင်တဟာကျွမ်းဝင်ချစ်ခင်သမှုမိမပြုနှင်းလို့ဆုံးမထားတယ်ဝန်းတဲ့စိတ်ထဲကမပါဘဲနဲ့အပေါ်ယံနှုတ်ကလေးနဲ့ခင်မင်ဟန်ပြတဲ့ပုဂ္ဂိုလ်မျိုးမိမိရဲ့အကျိုးမဲ့ကိုယ်သာရှေ့ရှုပြီးတော့မြတ်တာမထားနိုင်တဲ့သူမိတ်ဆွေတို့ကြင့်ရသောဝတ္တရားကိုမလိုက်နာဘဲခြေဖြတ်တတ်တဲ့သူနှစ်ဦးဆုံတွေ့တဲ့အချိန်မှာမပြုံးမွှင်နှလုံးမသားမရဖြစ်နေတတ်တဲ့သူမိမိကောင်းတဲ့ရင်ကိုကြားရင်နှစ်သက်ခြင်းမရှိတဲ့သူမိမိအားမကြည်ညိုဘဲဆန့်ကျင်တတ်တဲ့သူအမှုအကျင့်သဘောထားလည်းပဲစိုးညံ့တဲ့သူအဲ့ဒီလိုလက္ခဏာတွေနဲ့ပြည့်စုံတဲ့ပုဂ္ဂိုလ်မျိုးကိုအပေါင်းအသင်းတယောက်အနေနဲ့မပေါင်းသင်းပါနဲ့လို့ဆုံးမထားတယ်ဒီနေရာမှာမိတ်ဆွေတူ16ပါးရှိတယ်အဆွေခင်မုန်းအိမ်ကိုလက်ပလာကြီးသာလာပြီးတော့ကိုယ့်ရဲ့မိတ်ဆွေကိုယ့်ရဲ့တငယ်ချင်းဝတ်တဲ့အဝတ်အစားတွေကိုကြည့်ပြီးတော့ဒီဝိအစားဒီပစိုးကောင်းလာတယ်မိတ်ဆွေဆန်ထားသောအစဉ်တစားကောင်းလာတယ်လို့အဖန်တလဲလဲချီးမွမ်းတတ်တယ်အဲ့ဒီလိုချီးမွမ်းစကားတွေပြောပြတော့မှမိတ်ဆွေစီကနေပစိုးအဝိတ္တန်စားတွေကိုရအောင်တောင်းတတ်တဲ့ခင်မုန်းတူကတပါအနှဲငယ်သောလက်ဆောင်နဲ့လာပြတော့ကိုယ့်ရဲ့မိတ်ဆွေတငယ်ချင်းအိမ်မှာအများအကောင်ဒါရီရအောင်လို့တောင်းသွားတတ်တဲ့ပုဂ္ဂိုလ်မိမိအိမ်မှာဘေးအန္တရာယ်အဆရှိတဲ့အမှုကိစ္စတွေရှိတဲ့အခါမှသာပေါ်လာပြီးအဲ့ဒီအခါမျိုးမှာသူ့ရဲ့အမှုကိစ္စတွေကိုပြုပေးစေလိုတဲ့အတွက်ကြောင့်ကျွန်ကဲ့သို့ကိုယ်စီမှာအမှုကိစ္စတွေပြုတော်လဲပဲသူ့ကိစ္စပြီးသွားတဲ့အခါပြန်လှည့်မကြည့်တတ်တဲ့ခင်မုန်းတူကတပါအဆွေခင်မုန်းအဖြစ်နဲ့ချစ်ခင်လေးမြတ်၍စပေါင်းတာမဟုတ်ပဲနဲ့မိမိအကျိုးစီးပွားကိုလိုသဖြင့်ကိုအကျိုးရှိရတာပေါင်းတဲ့မိတ်ဆွေတူကတပါဆိုပြီးတော့မိတ်ဆွေတူပရမတစု၄ပါးရှိတယ်အဲ့ဒီ၄ပါးသောမိတ်ဆွေခင်ပွန်တို့ကတော့ငါတို့ဥစ္စာပစ္စည်းတို့ကိုဆောင်ယူတတ်တဲ့အတွက်အညတတုဟာရမြည်သောခင်ပွန်တူမြည်တယ်လို့အဲ့ဒီလိုဟောကြားထားတာရှိတယ်နောက်တစ်ခါမိတ်ဆွေတူလေးမျိုးကတော့အကျဉ်သူသည်အဆွေခင်မုန်းလာလိုက်၍အဆွေခင်မုန်းအဘဲကြောင့်ဤများလောက်ကြသည်နည်းငါတို့မှာကောက်ပဲကောင်းလာတယ်ပြည့်စုံလာတယ်များသောတလေးစဘာကိုထားတယ်အဆွေခင်မုန်းလာလိမ့်မယ်လို့မျှော်လင့်ခဲ့တာမလာဘူးယခုမှကုန်ခဲ့ပြီလို့လွန်လေသည်နဲ့တင်းကြိုထောက်ပံ့တဲ့မိတ်ဆွေတူကတပါအဆွေခင်မုန်းလာတဲ့အခါနောင်ခဤမြေသောနေလာရောက်မှကောက်ပဲသည်နံကဖြစ်မှထိုသို့သောအခါရောက်မှအဆွေခင်မုန်းကိုပေးပြီးတော့စားတော့မယ်ယခုပေးเสียမရှိသေးလို့အဲ့ဒီလိုပြောပြီးတော့နောင်မှဖြစ်ပေါ်လာမယ့်ပစ္စည်းနဲ့တင်းကြိုထောက်ပံ့တတ်တဲ့မိတ်ဆွေတူကတပါဆင်မြင်းစီးပြီးတော့သွားတဲ့အခိုင်မှာအဆွေခင်မုန်းကိုမြင်တဲ့အချိန်မှာငါအဆွေစီးလာလဲပါငါမှာဝိတ္တန်စာတွေရှိတယ်ငါအဆွေနဲ့တော်တယ်ငါမှာဝိစားတန်စာမရှိလို့သာသုံးဆောင်စရာတိပြင်မရှိလို့သာမပေးရတာအဲ့ဒီလိုမျိုးအကျိုးမရှိတာနဲ့သာတင်းကြိုထောက်ပံ့တတ်တဲ့ခင်မုန်းတူကတပါအဆွေခင်မုန်းအလိုရှိ၍လဲနွားအဆရှိသူတို့ကိုငားရမ်းတဲ့အခါမှာမိတ်ဆွေဝင်ရိုးကြိုးခဲ့တယ်လဲပင်ကွယ်နေတယ်ပုံတောင်းကွယ်နေတယ်န
နွားကျွဲတွေလက်ချေနာနေတယ်အဝိဒံစာတွေဟောင်းနှွမ်းနေတယ်ဆိုပြီးတော့အပြည့်အစည်းကိုသာပြောပြီးလာ၍ငါတို့ပစ္စည်းကိုမပေးတတ်တဲ့မိတ်ဆွေတို့ကတပါအဲ့ဒီလေးပါးသောအဆွေခင်မုန်းတွေကတော့မပေးဘဲနဲ့ပေးမြေကဲ့သို့ပြုပြီးတော့မချစ်ဘဲနဲ့ချစ်ချင်အောင်ဆောင်ပြီးနှုတ်ဖြင့်တာယာစွာဆိုတတ်တဲ့အတွက်ကြောင့်ဝစီပရမမြေတဲ့ မိတ်ဆွေတို့မြည်တယ်လို့ဟောပြထားတယ်။အဲဒီမိတ်ဆွေတို့တွေကတော့တာမန်အပြည့်ဆိုလို့ရှိရင်လောကမှာတွေ့ရများတတ်တာပါပဲ။ကိုစီကိုတငယ်ချင်းတယောက်ရောက်လာတဲ့အခါမှာဘာဖြစ်လို့ကူးမလာတာလဲ။အရင်တုန်းကဒီမှာစားကောင်းတောက်ဖွဲ့တွေနဲ့တို့တွေစားနေတာ။ပြီးခဲ့တဲ့လတုန်းကတော့ဘယ်လိုမျိုးလက်လာပါတွေပေါ်များတာ။ မင်းကရောက်မလာဘူးအခုဒီလာတဲ့အချိန်ကျတော့တို့မှလည်းပေးစရာမရှိဘူးဖြစ်နေတာအဲ့ဒီအချိန်လက်တုံးကလာခဲ့မယ်ဆိုရင်ကောင်းပါဆိုပြီးတော့လွန်သွားတဲ့ပစ္စည်းနဲ့ကိုယ်ကိုပေးတော်မလို့လို့ဟန်ဆောင်ပြောတဲ့တငယ်ချင်းမျိုးနောက်တဲ့တငယ်ချင်းတစ်မျိုးကတော့ကိုယ်တငယ်ချင်းကရောက်လာတဲ့အချိန်မှာသူကနောက်လာကြရင်တော့တို့တွေဘယ်လိုလက်လာပါရမှာ နောက်နှစ်ကြာရင်တော့ဘယ်လိုမျိုးပစ္စည်းဥစ္စာပေါ်များမှာအဲ့ဒီခါကြာရင်ပေးမယ်စသည်ဖြင့်ရောက်နေတုန်းမှာအဲ့ဝယ်မပြူဘဲနဲ့မရောက်သေးတဲ့ပစ္စည်းနဲ့တင်းကြိုထောက်ပံ့တတ်တဲ့မိတ်ဆွေမျိုးဆိုရင်လေဒါမိတ်ဆွေတူပဲနောက်တစ်ခါကိုကအကောင်းစားရှင်တွေပါတွေစသည်ဖြင့်စီးသွားတဲ့အချိန်မှာလာလေတငယ်ချင်းစီးမလား ဒါမှမဟုတ်ငါမအဝိဇ္ဇာတန်စာတွေရှိတယ်အဲ့ဒီအဝိဇ္ဇာတန်စာတွေငါတငယ်ချင်းနဲ့တော်တယ်ငါမှာအဝိဇ္ဇာတန်စာမရှိလို့သာတိတဲ့အပိုမရှိလို့သာမပေးတာငါမှာရှိတဲ့အဝိဇ္ဇာကတော့မင်းနဲ့တော်တာအမှန်ပဲငါမှာလည်းအပိုမရှိလို့သာမပေးတာစသည်ဖြင့်အကျိုးမရှိတာနဲ့တကယ်လဲပေးတာမဟုတ်ဘဲနဲ့စကားနဲ့ပဲသင်ကြိုထောက်ပံ့တတ်တဲ့တငယ်ချင်းမျိုး နောက်တဲ့တငယ်ချင်းတစ်မျိုးကတော့ကိုယ်စီမှာတငယ်ချင်းကအရေးကြီးလို့လိုအပ်လို့တခုခုလာပြီးငားရတဲ့အခါမှာပြတ်နေတယ်ဟောင်းနေတယ်စသည်ဖြင့်သာအပေးခြင်းလို့ညံဆင်ပြီးတော့ပြောလိုက်တတ်တဲ့တငယ်ချင်းမျိုးအဲ့ဒီလိုတငယ်ချင်းမျိုးတွေကိုဒါဟာဝစီပရမမိတ်ဆွေတူတွေဖြစ်တယ်လို့ဟောထားတာရှိတယ်နောက်တဲ့မိတ်ဆွေတူတွေကတော့ အကျဉ်သူသည်သူ့အတ္တချင်းစသည်တို့၌တစုံတစ်ခုပြုမည်ဟုညင်ညွတ်တိုင်ပင်တဲ့အခါမှာအဆွေခင်ဘုံဤအကျဉ်သည်တင့်မြတ်ကောင်းလာတယ်လို့ချီးပင်တတ်တဲ့မိတ်ဆွေတူကတပါသူကမကောင်းတဲ့အရာတိုင်ပင်လို့ရှိရင်တိုက်တွန်းတတ်တဲ့ပုဂ္ဂိုလ်မျိုးဖြစ်တယ်ဒါဟာမပေါင်းတင်သောမိတ်ဆွေတူ အကျဉ်းသူသည်အလှူပေးခြင်းတည်င်းသီလာသုံးခြင်းအစရှိသောကုသိုလ်ကောင်းမှုပြုဝယ်ရာကိုညင်ညွတ်တိုင်ပင်တဲ့အခါမှာအလှူပေးလို့ဘာအကျိုးရှိမှာလဲတပင်တပန်းနဲ့ဆင်းရဲညိုညင်စွာရှားပွေ၍ရတဲ့ပစ္စည်းကိုလုံခြုံစွာထားပါလားတည်င်းသုံး၍ကိုဆင်းရဲစိတ်ဆင်းရဲဖြစ်ကစီးစိမ်ချမ်းသာဖြင့်ငွေလျော်ပါလော စည်းစိမ်ချမ်းသာဖြင့်ငွေလျော်ပါလို့လို့ဆိုပြီးတော့ကောင်းမှုကိုတားမြစ်တတ်တဲ့မိတ်ဆွေတူကတပါနောက်တခါငါအဆွေကလာတယ်အရွယ်ကောင်းတယ်ပညာရှိတယ်အတတ်အလိမ်မာလည်းပဲရှိတယ်ဆိုပြီးတော့ချင်းမွန်းမြောက်စားပြီးတော့အဲ့လိုမြောက်ပင်တတ်တဲ့မိတ်ဆွေတူကတပါနောက်တခါမျက်စိကွယ်လို့ရှိရင်ဒီလူကကောက်ကျစ်တယ် အမျိုးအမြင်လည်းမရှိဘူးပညာလည်းနည်းတယ်စသည်ဖြင့်မကောင်းတဲ့တဲ့အပြစ်စကားတွေကိုကွယ်ရာမှာပြောတတ်တဲ့မိတ်ဆွေတူကတပါအဲ့ဒီလေးပါသောခင်ပွန်းတွေကတော့ချစ်သောအယောင်ဖြင့်ချစ်သောစကားကိုသာဆိုတတ်တဲ့အတွက်ကြောင့်အနုပီယဘာနာမြည်တဲ့မိတ်ဆွေတူလို့ခေါ်တယ်သူတို့ဟာချစ်ချင်အောင်ဆောင်ကောင်းကျိုးကိုဖြတ်ဆိုးကျိုးကြတော့
miao bian pi ta te tu miao de ta phit de shi ma ro chi chu kwe ya ma a tin pyo tat de mai swe myo de phit ja de da chao anubiya ba na mi do khin bon tu de ba be nau te mai swe tu de ga do a chen tu di te tau chen ko mwe le yo chen a mu ro nai nyin nyu pi ro a pho pyu tat de a da le mai swe tu be ayat tau chen sa de ma kaung de a lou de ko tai bin lo shin a pho lou pe tat da mai swe sin ma hou pu de a da mai swe tu ma paung tin pu a kha mae nyin da kaung ma ma twa tin de niya de ko twa de niya ma a pho pyu pe tat de pogun myo ha le mai swe tu be nyin da kaung yan ma twa tin ma twa thai do tan da ya shi pwe ayat de ko twa da ko a pho lou pe tat de mai swe myo de shi de Andre Pimania Murima, Matavene, a poor rum, lupe tate, Miss Vimugo, a bound in Bulu, hot hatting. Gajin, tisojem, dimoche, puella the benchishu gemma, nino, a poor puta tacale, Miss Vetu Tababe. Kudu gamu niama, a poor pujema hopene. Puella the benrima, a poor pupijinha. Andre de John Laden Niago, don't bother loop, pitate, twajam. Mix with two bay. Jell long anka asashi de longasari ne, Pioshin mutu de ne yaman, nino pito. A poor pupit tate to hale, mix with two bay. Longasar lotima, titon tate to, longasar lotima, a dudoga, poor pupit tate to muha, so jogo da, titon beta pieta to a jaw, a bountain though, mix with two. A relevado, mix with two de gado. Season Chanda, Osa Shringwe, Yulio Seme, a Chandri Goda, a poor pupil tatter at Rajao, a Baya the Haya, Lo Corte, Eddie Mix with you, a bound them babu. Aido, D is such a bado, Mix with Shide, Eddie such a bado, Mix with Ha, Go at Dwap, Peloma, a Joma Puzid, Mix with Peter Dwajao, a bound them though, Mix with you such a bab Pete, Lo. Razoa rajama, horada shide. Mace we sit regaro, but ama levaga. Jesu utugu putato, ubagara mire, kemongong. Say chanda bepsedo, tamana tu kamire, kemongong. Piso bandana, juicy wago, pioja petato, atakai mire, kemongong. Tanajana dado, anukamba mire, kemongong, so viro, but ama uzo. Mace way, a sit, lame your shilling. Any lame your mama, the bargo, leva, leva, si, pianbido, piare. Ubagara, jesu, putate, mace way, suraga. A gentu di, te ea tong me, yuaraga, lanzon, sati, donai, ape your native go, miende a kama. The zonte outdo to the osado go, you lame ye. Taye, sati, pay, and she lame ye, lo, some shall be do. No, you cause on Dwajan Sati Pien, Melio Nere, Apio Nitate, Tangajem Yogo, Sound Shoute, Kemon Gangale, Tamu, Dagaro, go the Dilla Lopinere, Akama, Yoswazo, Yatau Yi, Moonere, Akamuma, Oza Bizire, Sound Shonta Damu, Tajado, Pia Andre, Jonta Damugo, Sound Shoupere, and Nene, Mimi and Ama Nepita de Pogo. Mimi go call some beetle, Long Yong Yama tabi tata pogo muha, Mace we gong. As we came on in a sashi de donai, Melio ye busy osa dogo, Madinsi mide akama. Nga Mace we osa busy biole melo, Mimi busy ghetto, Tain then some shout tata, Mace we hale, Mace we gong, Mace we sepe. Goye, Mace we the nge jen, eh ma. Tajo tacho, Tambo jito a yam yago. Tangajenga mele of Euro, Matimasive target amuri shirago, Twitter change iron. Kupisi lover the water of Euro, Nathanga, Osa Pisi, Piauli Melo, So Yen Swane, Tain Tain Sound Shall Peter de Lumioma, Mace with Silo Corre. Be under a John Drivi, John Lambu, Pieto Akama, Tangajen, Majone, Tibi under a go, Piao on Cupi Melo, Pego, Pe Piao Pere at Dwell. Gugoya, Pisse Tate, Mace Way Sicale, Tauchire
ပေးရန်တဲ့နဲ့ကြုံတဲ့အခါမှာရှောင်းသွားခြင်းမရှိဘူးတငယ်ချင်းကိုလည်းအားပေးတယ်ဒီပေးရန်တဲ့ကိုပျောက်သွားအောင်လုပ်ပေးမယ်ဒီပြဿနာကိုပြေလည်သွားအောင်ဖြေရှင်းပေးမယ်ဆိုပြီးကိုယ်တိုင်လည်းပဲဝင်ရောက်ပြီးတော့ကူညီပေးတယ်အဲ့တော့ကို့အတွက်ကို့ကိုရအောင်ဖြစ်တဲ့အတွက်အားကိုရအောင်ဖြစ်တဲ့အတွက်ဒါဟာမိတ်ဆွေစစ်ပဲနောက်တစ်ခါ သုံးဆွဲခွင့်အမှုကိစ္စရှိတဲ့အခါအလိုရှိွေခြေငါတောင်းယူလာလို့ရှိရင်တစ်ချက်အလိုရှိတာကိုတစ်ချက်နဲ့မလောက်လောက်ဘူးနှစ်ချက်ယူသွားလို့စသည်ဖြင့်နှစ်ဆတိုးပြီးတော့ပေးတတ်တာမျိုးအမှုကိစ္စပြည့်စည်တဲ့အထိကိုညီပေးတတ်တဲ့မိတ်ဆွေမျိုးအဲ့ဒီမိတ်ဆွေမျိုးဟာမိတ်ဆွေစစ်ပဲကိုကိုကျေးဇူးပြုတတ်တဲ့မိတ်ဆွေ အခုညီလိုလာတဲ့အခါမှာတောင်းလာတဲ့အခုအညီထက်အမှုကိစ္စပြည့်စည်သွားတဲ့အထိပိုပြီးတော့ကိုညီတတ်တဲ့မိတ်ဆွေမှအဲ့ဒါမိတ်ဆွေစစ်လို့ခေါ်တယ်။ချွင်းချက်ကတော့ရှိလိမ့်မယ်။သူမှလည်းသူကိစ္စနဲ့သူရှိနေတာဖြစ်တဲ့အတွက်ကြောင့်မလို့ကိုတောင်းတလောက်ပေးရင်ကိုပဲမိတ်ဆွေစစ်ပါပဲ။သို့တော့သူ့မှာစေတနာကတိထမကရှိတဲ့အတွက်ကို့ဘဝမှာလည်းမေတ္တာစေတနာအပြည့်ရှိတဲ့အတွက်ကြောင့်မလို့ အခုညီလိုလာတဲ့အခါမှာအဲ့ဒီအမှုကိစ္စကြီးပြည်စည်သွားတဲ့အထိစွန်းစွန်းတမန်လိုအပ်တာတွေဖြည့်ပေးပြီးတော့ကုညီတတ်တဲ့သဘောမျိုးရှိနေရင်ကိုပဲမိတ်ဆွေစစ်ပါပဲ။အဲ့ဒီမိတ်ဆွေတွေကတော့ကို့ဘဝမှာကျေးဇူးပြုတတ်တဲ့အတွက်ကြောင့်ဥပကာရခင်မုံကောင်းလို့ခေါ်တယ်။နောက်တမန္တသူခခင်မုံမှာလည်းလေးမျိုးရှိတယ်။သူကသူတစ်ပါးတည်းရဲ့ ရှုဝတ်ထားသောစကားတွေဆိုလို့ရှိရင်အဲ့စကားတွေကိုကိုယ်တငယ်ချင်းကိုပြန်ပြောပေးတတ်တယ်။ကိုယ်တငယ်ချင်းရဲ့ရှုဝတ်ထားတဲ့ကိစ္စတွေကိုတော့သူတစ်ပါးတွေကိုမသိစေရအောင်စောင့်ရှောက်ပေးတတ်တယ်။ဘေးရန်တဲ့ရှိတဲ့အခါမှာကိုယ့်ကိုမထားခဲ့ဘူး၊ရှောင်မသွားတတ်ဘဲနဲ့နေတတ်တဲ့မိတ်ဆွေမျိုးရှိတယ်။ဘေးရန်တဲ့ကြုံလို့ရှိရင် ကိုအသက်ကိုပဲမညာမတွက်ဘဲနဲ့ကိုကြီးဆောင်းလျှောက်တတ်တဲ့မိတ်ဆွေလည်းပဲရှိတယ်။သူတို့ကတော့ကိုယ်တငယ်ချင်းကောင်းကျိုးချမ်းသာပြည့်စုံစေဖို့ရာအတွက်ဆောင်းလျှောက်ပေးတတ်တာဖြစ်ကြတဲ့အတွက်ကြောင့်ဆင်းရဲလဲအတူတူချမ်းသာလဲအတူတူနေမယ်ဆိုတဲ့ပေါင်းမယ်ဆိုတဲ့တငယ်ချင်းမျိုးတွေဖြစ်တဲ့အတွက်ကြောင့်မလို့တမာနာဒုက္ခမိတ်ဆွေလို့ခေါ်တယ်။အဲ့လိုဆိုးတူကောင်းဖက်နေတတ်တ
ကိုယ်တငယ်ချင်းမိတ်ဆွေရဲ့ရှုဝထားရမယ်ကိစ္စတွေကိုကြတော့သူတစ်ပါးကိုပြန်ပြီးတော့ဖောက်တယ်မချတတ်ဘူးပြန်ပြီးတော့တထင်းမပြန်တတ်ဘူးဘေးရန်တရေရှိလာပြီဆိုရင်လည်းအနာမှာမခွာဘဲနဲ့ကိုညီပေးတတ်ပြီးတော့အဲ့ဘေးရန်တရေကြုံတဲ့အခါမှာသူ့အသက်ကိုတောင်မငဲ့ကွက်ဘဲနဲ့တငယ်ချင်းကိုစောင့်ရှောက်ကာကွယ်တတ်တယ်အဲ့လိုမိတ်ဆွေမျိုးကတော့တကယ်ကိုပေါင်းတင်ပေါင်းထိုက်တော့တက
se pite. Nodaka attakai, mesui. Ari attakai, mesui malebe, leba tapiare. Tuta tachensare, macamuri, puria kama. Tangajengo, damia tate, melotembu, satipe, damia tate, mesui mu. Tila saudi gensare, kamukuduri, puria niyama. Kotangajengo, mesui go, taiton pitate, mesui. Majabu did it, and nothing with it. Matawaya as a carigo, Georgia beat at it, Maysui. Good old Gomu Pugondo to Ruha, Naya neighbor Sare, a Jew, Yajagonde, Satipi, a Jong, a Jew, Piaburo, Soma, Georgia beat at it, Maysui, so Biro. Pisobandara, a Josie Wago, Georgia beat at it, Atta Kaye, Maysui, so Ralebeshire. Dilo Maysui, Murile, Lo Achara Babe. Gogo, Magong Murigo, Mapuang, Gondo Diarigo, Saudi Yaang, Piro, Bhutuda, Pizonzebo, Majabu Dedo, Nanere Kisarigo, Piambiro, Pioja Pitatu, Ajong Ajo, Tau Pia Biro, Gudo Gomurigo, that low on low, Soma Pitatu, Eram Yoha, Ajo Lola, the Nagin Pieta Dwaja, Atakai, Mixwello Kore. Not a new gamba, Maysui Malebe, Lemio Shire. A new gamba,
ကိုယ်ပေါ်မှာတနာဆောင်လျှောက်တတ်တဲ့သူတွေကအကျဉ်းသူသည်အဆွေခင်မုန်း၏စီစဉ်ဥစ္စာဆုပ်ယုပ်ပြပြခြင်းစတဲ့ပြဿနာတရားတွေနဲ့ကြုံတွေ့ရတာကိုမြင်ရကြားရတဲ့အခါမှာကိုယ်မိတ်ဆွေတငယ်ချင်းတွေအတူဒုက္ခပြပါရဖြစ်တတ်တဲ့မိတ်ဆွေမျိုးကိုမှာဒုက္ခတစ်မျိုးမျိုးကြုံတဲ့အခါသူလဲစိတ်မကောင်းဖြစ်တတ်တဲ့သဘောမျိုးပဲ အဆွေခင်မွေးရဲ့စီစဉ်ဥစ္စာဘုံတပါးတွေတို့တဲ့ကြီးဝါတာကိုမြင်တွေ့ကြားသိရလို့ရှင်ဝမ်းမြောက်ဝမ်းသာရှိပြီးတော့မုတိတာနဲ့ပြည့်စုံတတ်တဲ့မိတ်ဆွေအဆွေခင်မွေးရဲ့ကျေးဇူးမဲ့စကားကိုတခြားသူတွေပြောလို့ရှင်လက်မခံဘဲနဲ့ကျေးဇူးစကားကိုသာလဲပြောဆိုတတ်တဲ့မိတ်ဆွေအဆွေခင်မွေးရဲ့ကျေးဇူးဂုဏ်တွေကိုတခြားသူတွေပြောကြားလာတဲ့အခါငါ့ရဲ့အဆွေသည်တင်းတို့ပြောတဲ့အတိုင်းမှန
Ari Miswe Lenu Rogado, Go Boma, Miano Chicken, Tanajan, and Pizon de Tramalo, and Ukampa Miswe Lo Corre. Ari Lo, Engayatin, and Pizon Hagado, Go Dwe, Miswe City Chilime. D. Sachobado, Miswe Doha, Tengalato, Badika Wama, Hoja Tado, Diade the Nama, Tono Piatado, Miswe Sit, Sachoba Pite. Ari Miswe deha, a two shide. အစ်စစ်ရှိတယ်အဲ့ဒီလိုဖြစ်တယ်လို့မိတ်ဆွေယုတ်လုံးဝကိုမပေါင်းတင်တော့မိတ်ဆွေယုတ်ဆိုတာရှိတယ်အဲ့ဒီအစွေခင်မုန်းယုတ်တွေကတော့ကိုယ်နဲ့မြင်တွေ့တဲ့အခါဝမ်းတာတဲ့အမှုအရာမရှိဘူးဒီလိုမိတ်ဆွေမျိုးစုပေါင်းကိုမပေါင်းတင်ဘူးဒါဟာယုတ်မှာတော့မိတ်ဆွေပဲစကားပြောတဲ့အခါမှာကြည်လင်ဝမ်းမြောက်မှုမရှိဘူးကိုယ်နဲ့စကားပြောတဲ့အခါမှာဝမ်းတာတဲ့မျက်နှာပဲတော့မှမရှိတယ
Jin hebe melo, and yin jian sound water to Bogomu, Tama Pountain at Maceway. Now, good yore is a carne, such a bad day like you, pure tate, Maceway Mu, Ta, my Pountain though, Maceway Yota Pieta. Mimi, a juicy wago, a loosey door, came on go, my bambu. Elo, good juicy water, pure so tate, and agent yogo, yan to ten tate to Mugole, my Pountain boo. Kogaro, tu a josi wa ya, tamye dena, tamye te, taiton dena, taiton bime, tuga, erilu, a josi wa lula budo, piozo pita de mesu miogo, shantate a kama, dilo lumiogo mabonero. Mimi, a josi wa condrengo, a chaduru, piocha lucien, erizagago, pipin tate. Koye, condene, pega tia yoka pioin, tuga women budo, pita te. Allow Lemahoe Babu, the Lauji Lemahoe Babu Sati Pien, to Miariga Coco, Chichu Nijema, when we paid at a Mesuim Yogo, Pongo Mapon Tembu, and a Mesu Yope. Now to her, Mimi Yantu Pietu go da Pounde. Gone a semi de Durego, to got like you do Pounde. Tago Tibi Soye, Tama Pountain do Mesui, Taha Yoma do Mesuelo, Hoja Tata Shire. Kumiagwema, Shocha Zagarego, Pioja Tate Durego, Tuga Abi Amyo Lotate, Kumagangjong Pio de Durine, Pound Tate, Kumagangjong Pio de Durego, Abi Amyo Lotate Soye, Dilo Miswim Yoha, Miswe Yo, Longama Boundimbu. Turubaru ye, Show at Osagago, Koko Piambido, Piopiali Mishivu, Kunepatabi, Tabato Durega, Kuoboma, a Josie Wapiasi, Apiasi Jow. Lonely Jare a Kamyoma, Tilo Shua Tado Kisarego, Pian Mabio Pita Pusoye, Mabantebu. Mimi Doi Shua at Osagago, Turabato, Pioja Tate Pogo Miosole, Mabantebu, Tam Mesue Yope. Gosiga to Miamati Nene Kisari Soye, Tuga Ta Pian Pita Pogo Miosoye, Mesue Yod. Mimi Budo, a loaf with a Miago, Machimuambu, Goba Lolo. A common yant at the Maceway Mule, Tam Maceway Yope, Longa come upon them babu. Mimi, Pina, Tati, Pofutu Dado Gole, Machimon Tapu. Go Machida, ye chenny chide, Eddie ye chenego, Pima canname me, Machimon Tate to Mioha, say take a cheap yodo, Manalo Tate to Pieta to Chamalo, Maceway Yoka Pieta, Mabound them boo. Mimi, Josie was she the go jalushin, Manita Poo. Go, Matagogu, Gonjo Siwa Pia Lion, Duma, Nitha Nangswa Mashi Gusoye,
ตามไม่สวยยุบไปมาบ้องยาบุอันบัวตะเยอทุอสันอสาเต่าเดียชีเดอคาปีกันหลุดอสันตามไม่ชีเดตุมิโอมาบ้องยาบุตุมาตะคุกุลลาลาบารีปอมยาลาลุตุมาสาเสียรีปอมยาเนเดเชนตุมาอควยลานเดชีเนเดเชนกูกูมาปีเจเนปกุมิโอเอรามไม่สวยยุบไปเมียนโนเชกเจนาเจนไม่ชีราไม่สวยยุบไปกูบ่มา เช่นเช่นเขียนเช่นไม่ใช่เห็นเราไหมแต่นางเงี้ยเช่นเราไม่ใช่แต่ตัวมิวส์ป้องกูมาป้องเต็มบุเอร่าไม่สวยอยู่ไม่มีรูดว่าตัวเลยไม่ช่วยมาเบี้ยวนั่นลงมาตามมาอยากใช่แต่ตัวมิวกูก็ตั้งเงี้ยจังกูจุ่ยจังรูดว่าเลยอะค่ะตัวก็กูก็มีรูไม่ช่วยมาเบี้ยวนั่นลงมาตามมาอยากเช่นเนี่ยแต่ตาส่วนตีจ่าเลยตาหาโก้ป้องเต็มแต่ตั้งเงี้ยจังมาหูบุตาหาตั้งเงี้ยจังอยู่ไปตาหาไม่สวยอยู่ไปอะไรเองก็จะชอบป่ะ ตะคุกูเนี่ยพี่สาวเนี่ยพี่สาวเนี่ยถ้าหาไม่สวยยุติไปหรือโหจ้าท่าท่าสิเดไอ้ลูกสาวเราที่ลูกยุ่งมาเรื่องตั้งเงี้ยจริงๆสิเดลูกนอกจากกูว่ามาเก่งเนี่ยตั้งเงี้ยจริงๆเลยเป็นสิเดสวยแค่มองเก่งเนี่ยก็รออันนี้กว่าพี่รอมาด้วยมันยังยากจะจ้าพี่สูรุษเชนกูจะเอาไม่เหม็นเนี่ยสิเนี่ยจะทำอยู่เป็นไอ้ตัวยาบ้ามาเลยลูกเอาไม่ได้แต่ตัวมิว ลาอยู่มีด้วยอารมณ์เช่นเดียวกันเลยที่กันวันมันตัดสินใจไม่สวยมิวเช็คเห็นเรื่องนี้อยู่รอกูเป็นนักงานกูก็จิ้มว่าชิ้มว่าเนี่ยเพียงแต่ตัดตัวมิวอายุอันเดียนี่ต่อไปตัวสกาวดีกูพิจารณาบีมีมีอาจูซีว่ากูอารมณ์เสียดูไอ้รู้อารมณ์เสียดูกูบอกมาอาจูซีว่าอารมณ์เสียดูดีกูได้ตุกับปองเลยมีมีอย่างตัวอย่างแบบนี้มาปองเต็มบุ มีมีเจ้าสิว่าไม่เจ้าสุไม่สกาวกูพิจารณาดีจ้าเลยข้ามาที่รู้มาพิจารณาเนี่ยรู้ไปเป็นตัดเดจีสุสกาวคงจะเรียนกูจะชาตุรีพิจารณาส่วนใหญ่รู้วันยาววันตาคงอยู่ตัดเดแต่รู้พิจารณาได้มาเนี่ยรู้ตัวกาเล็บเวียนยาวพิจารณาพิจารณาตัดเดตัวรบารู้เยี่ยชัวจัดเด็กกูกูพิจารณาเดไม่มีรู้เยี่ยชัวสกาวเด็กกูรู้มาเป้าใจเอาสั่งเสียไปตัดเด พี่ลูกอาจจะไม่เคยสาวตัวเมียเลี้ยงแต่สัวชิมวันพิจารณาเต้กูตั้งใจจะเลี้ยงตัวเมียกูลูกเดียกข้ามาเต้นโตเดสโลชินเต้นโตเดก้องเห็นก้องเดลูชิมวันพิจารณาเต้เจ้าดูกงอาจจะตีลากูตัวบ้าอีเช่มาว่าวันเมียวันตาพิจารณาเต้กูมาชิดอาจจะตีลาสาดีลูกูตัวกาเล็ดพันวันเมียวันตาสัวเนี่ยตัวกาที่ลูกโตเดตัวกาที่ลูกอาจจะก้องเดสาดีพิจารณาเต้ มีมีไม่สวยจูซีว่าสิ่งที่กูจ้าลุ่ยเสียงวันตาจีนูตัดเดกูอยากตั้งใจกูไม่สวยจูซีว่ากงเจ้าสู้สู้อยู่ทากูจ้าเห็นรอตัวเลวจังจ้าสู้ยันตัดเดอันบัวตาเย่ทูซังกูยันด้วยจ้าที่ยาเรียกข้ามอยู่เลยสาวเอ็นต้องไปรีกูยาสีเรียกข้ามอยู่เลยมาแต่ถึงสักพี่ว่าจ้าตัดเดอสาวเต่าดีกูสาวเต่าสีลูเดสาวตาพี่ว่าสีเดอันหลงเดียนเนี่ยแต่เจ้าเจ้า วันตาจีนูจันเนี่ยพี่สงเดอร์อันนี้เองก็สัจจบาลเนี่ยช่วยได้อะค่ะที่เองก็สัจจบาลเนี่ยชีวิตตัวเด็กแก่สวยเข้มงวดมาเป็นถ้าจำไม่รู้สวยเข้มงวดเนี่ยบอกมาเช่นเช่นเดียวเนี่ยเดียวเป็นอะไรเอาสาบจีซีเป็นการจ่าเช่นเช่นพวกตัวสกาวกูสวยจ่าเช่นสวยเข้มงวดเนี่ยสีบัวกูเช่นเช่นสวยตัวมีอะไรสกาวกูไม่ชอบไม่ยุ่งเสียเช่น เมียนโนเจนาสวาเนตินเดียวเป็นสวาอันนี้ทารีสิ่งเป็นเช่นสาธิเพียงผิวเช่นเปียร์เลยยาริสีเลยขยิ่งขยิ่งมาลันเลวกว่าไอพี่อันนี้เด็กขาเปียร์อันนี้ไม่ใช่ยองสังชาวเปียร์เช่นไม่เลี้ยวอันนี้เด็กขามาอุกซาบิซิโรโกเทนเดนสังชาวเปียร์เช่นเปียร์อันนี้สีเด็กขาเปียร์กัลลูอังกูกอยาบิวเปียร์เช่นเปียร์อันนี้สีเด็กขามาสังขวามาตัวเช่นอุกซาบิซิโรเปียร์บีโร ตามยี่สิบสัตย์ที่ทั้งปังกุญย์เปียเช่นโซเร่เอลิลูยาเรโกเล่ก็ไม่สวยเลยบอกมาผิวเช่นเดียวกันปาร์ติกาวเอตินกาลาตุดามาฮอทาราชีเร่ถ้าเจ้าโลกามากะไม่สวยปองเดสโซเบเมกูปองเดไม่สวยกะไม่สวยเสพเช่นมาเพียงเมไม่สวยกองเช่นมาเพียงเมไม่สวยกองมโหยันดอมะไม่สวยตุเช่นเดียดเช่นมาปองลุยาเดเด โลกามาตะเชียวอตุเรโกเบอสิมชีเรตัวเจ้าขณะดาเบอจูชิชิ
Hansang Pounding Air out of the city. Kisa to could be no year to it. Miss we do in LA. A locasa ado to go a loya ram your city. A rigaga, a locasa bidua bobes or Miss we do got to the day. Miss we yoke solution and all. Nene magum a pounding boo. Pound like dane, goye, logi, jo, logo tra, jury, piazi roma, maluema to ebe. Edilu piazi son show mugoda, peter de Miss we no go do. A man to go, Shang Chia Bamelo, Hoja Tare, Pia de Narori, Ya, Go Logama, Mimi, Logi Jo, Logo the Rajo, Conjo see what in it, Piazon say on Kuni Pin and it makes a mule with a pound and jay, Luna Nipan don't dando, Chandago Yaja Basilo, so don't be worried. Alo, Piace, Tatanaro, Ma, Yasavia, Soma, Mia Pien, Mulio Jago, Yi, Inya, Mamia Nipan, Gumiamo Pun and Jabasi. Do you know like? Do you pee so that he added an apse body? Logama, Lure Pountain Sansan Jari, Lure Sula Nejari, a Duroguan Nejari, Edilu, a Duroguan Nejari, a Kama, Lutio Chensi Mashito, a Chensi Idrig Alebe, Dilu, a Chinchin Boma, Tayo Muri Shire, Diana Bata Bido, Piashin, Hoja Tare. တရားတော်ကတော့အတ္တတသုတ္တမပင်စဟိပိခဝေဓမ္မေဟိသမဏဂတောထေရောဘိက္ခုသဗ္ဗမစာရိနံအပိယောစဟောတိအမနာဘောစအကရုစအဘာဝနိယောစလို့ဟောကြားထားတော်မူတယ်။ခြေတယဟန်တို့တရားငါးမျိုးတို့နှင့်ပြည့်စုံသောမထေရဟန်သည်တရင်သုံးဘောတို့၏မချစ်အပ်သူမမြတ်နိုးအပ်သူအလေးအမြတ်မပြုတ်အပ်သူ Nalongo, Mapuazi Tatu Pi Ilu, Hoja Tare. A do need all lebe. A jee pinello, so biro. Eri, a jee go lay. A do need it, and now got the rendon borry. A do needle, and now got the birica. Chillo mayare tu. Mianolo mayare tu. A legaru, bulo mayare tu. Say Nalongo, Mapuazi Tatu, Pinne Tate. Aido, below Lumure lay. Kadame hi pensa, a bang am yoruni humuka. At that ho hoti, Yongjimu tatatia mashibu. Ahiri ko hoti, Magaumuma, mashatapu. A notapi hoti, Magaumuma, machau malantapu. Goodi do hoti, pieni tate. Tobin yo hoti, pienya mashibu. I may hi ko pekoe, pensa hi, dame hi, tamanagado, te ro peku. Tabiama, Sarina, Apiosa, Horti Amana Bosa, Horti Akarusa, Abha, Weni Yosa, Lo, Piace, Hojata Romure Dido Mate, Anene Teji Waji, Yaham Pianete, a Chema Tuma, Yongjimuta Dadia, Machi, Pianete, a car Yongjimuta Dadia, Soraga Piace, Kono Kubane to Goa ညစွာဖျားကြီးတပ်ပင်ညူတာညံတော်ကိုယုံကြည်ခြင်းသည်တတ္ထာလို့ဖွင့်ထားတဲ့နေရာတွေရှိတယ်အတွက်ကြောင့်ဖျားရှင်ကိုယုံကြည်မှုတတ္ထာအပြည့်မရှိတဲ့ပုဂ္ဂိုလ်မျိုးဖြစ်နေတတ်တယ်။ဘာကြောင့်လဲဆိုတော့သူကိုယ်တိုင်ကတရားမကျင့်တဲ့အတွက်ကြောင့်မလို့သီလလည်းမပြည့်စုံ၊တမာရီကလည်းမရဘူး၊ပညာတရားတွေကလည်းမရရှိဘူးတဲ့အခါကြတော့ဖျားရှင်ကိုယ်တော်မြတ်သည် ဤကဲ့သို့ထူးမြတ်သောတမာရီတွင်လည်းပြည့်စုံတော်မူသည်ဖျားရှင်ကိုယ်တော်မြတ်သည်ဤကဲ့သို့ထူးခြားသောညံတော်များနှင့်ပြည့်စုံတော်မူသည်လို့မှန်းပြီးတော့ကြီးညိုလို့မရတဲ့အတွက်ကြောင့်သူလိုကိုယ်လိုပဲသဘောထားတတ်တယ်။အဲ့တော့ဘုရားကမကြီးညိုဘူးဆိုလို့ရှိရင်မြတ်စွာဘုရားဟောတော်တရားတော်တွေအပေါ်မှာလည်းပဲအလေးအနက်ထားမှာမဟုတ်ဘူး။အလေးအနက်မရှိတဲ့အတွက်ကြောင့်လိုက်လံကြင်ကြံဖို့ဆိုတာလည်းမဖြစ်နို
ဒီလိုမျိုးတရားမရှိတဲ့သူကိုအတူနေတဲ့ရင်သုံးဘောတို့ကချစ်လို့မရကြဘူးညံလို့မရကြဘူးအလေးအမြပြုလို့မရကြဘူးအဲ့ဒီလူဟာကျန်တဲ့သူတွေအတွက်စေနှလုံးကိုပွားစေတတ်တဲ့သူလဲမဖြစ်တော့ဘူးအာယရိကအနုတ္တပါဆိုတဲ့မကောင်းမှုမှမဆက်တတ်တဲ့သဘောကလည်းရှိနေတယ်မကောင်းမှုမှမကြောက်ရွံ့တတ်တဲ့သဘောလည်းရှိနေတယ်
ကောင်းမှုဆိုရင်ကာယကံနဲ့ပဲဖြစ်ဖြစ်ဝစီကံနဲ့ပဲဖြစ်ဖြစ်မနောကံနဲ့ပဲဖြစ်ဖြစ်အကုသို့ဖြစ်သွားမှာကိုမရှက်တဲ့အတွက်ကြောင့်မကြမ်းတဲ့အတွက်ကြောင့်မလို့လောလောကူကူလုံနေမှာပဲဒီတော့သူ့ရဲ့အကျင့်စရိုက်တွေကလည်းလေးစားထိုက်တဲ့အကျင့်စရိုက်တွေဖြစ်နေမှာမဟုတ်ဘူးအဲဒါကြောင့်အတူနေတဲ့သူတွေကဩအကုသို့တုံးကြီးဘာလုံးလုံးဘာပြောပြောဘာကြမ်းကြမ်းအကုသို့တွေဒါဖြစ်နေ
lo ma ya cha bu yo te lo ma ya cha bu phit tat de naw de ban pyin yi de nivarana tya rwe pe khwa nai bu ya atwa cho za long la au ta ha ne ta ni ta long ne thai ni de ko phaya shin ho cha tha do le be ko tan dhamma shi do nivarana rwe kin sait aw yi ba che ma shi de atwa tya a thau bu long la ma sai bu tya a thau bu atwa pyin ni de twon song ni tat de တခြားသောလောကီရေးရာကိစ္စတွေနဲ့တာအချိန်ကုန်နေတတ်တယ်ပြင်းရည်ခြင်းနဲ့ပြည့်စုံနေပြီဆိုတဲ့အခါကျတော့ကျန်တဲ့တဲ့ရင်သုံးဖို့တို့အတွက်ဆံပြနမူနာပုဂ္ဂိုလ်လည်းပဲဖြစ်မလာတော့ဘူးအဲ့လိုတခြားသူတွေကတော့အလုပ်တွေလုပ်ပြီးတော့ပြင်းတဲ့သူတယောက်ပါနေတဲ့အခါဒီပြင်းတဲ့သူအပေါ်မှာချစ်လို့လည်းမရကြဘူးမျက်နှိုးလို့လည်းမရကြဘူး သူရှိနေတာကျန်တဲ့သူတွေကိုစိတ်နှလုံးမပွားစေနိုင်ဘူးပညာလည်းမရှိဘူးဆိုတော့ဘဝတ္တတာသာသောအရာတွေနဲ့လည်းမပြည့်စုံကိုယ်တိုင်အားထုတ်ထားသောတရားကလည်းမရှိတဲ့အခါမှာကြိုးကြောင့်စင်ကြင်နိုင်တဲ့ပညာလည်းမရှိထူးသောဉာဏ်တွေနဲ့တရားတွေကိုရှုမြင်ရမယ်နေရာမှာလည်းပဲဝိပဿနာဉာဏ်မဉာဏ်ဖွဉာဏ်တွေကိုတော့တခြားသောဉာဏ်ပညာတွေလည်းမရှိတဲ့အခါမှာ ထင်မိထင်ရဆိုင်းပြီးတော့လုတ်တက်တဲ့သူသဘောမျိုးသာဖြစ်လာပါဖြစ်တဲ့အတွက်အတူနေတဲ့ပုံကိုယ်တွေကချစ်လို့မရကြဘူးမျက်နှိုးလို့မရကြဘူးတဲ့အဲ့တော့ဒီလိုလူမျိုးရှိနေမယ်ဆိုရင်သူဒီကြံတဲ့သူတွေကိုစိတ်ချမ်းသာမှုမပေးနိုင်ဘူးသူရှိနေခြင်းဟာကြံတဲ့သူတွေကိုစိတ်အနှောက်အယှက်ပေးဖို့တတ်တတ်တာဖြစ်နေလိမ့်မယ်ဒီလိုဆိုလို့ရှိရင်တော့သူ့ကိုမှီပြီးတော့ကြံသူတွေအကုသို့ပွားစေတယ် ဒါပေမဲ့လို့ကျန်တဲ့တမျိုးကတော့သူ့မှာယုံကြည်မှုတတ်တာတရားရှိတယ်မကောင်းမှုမှလည်းဆက်တတ်တယ်မကောင်းမှုမှလည်းကြောက်ရွံ့တတ်တယ်အားထုတ်အပ်တဲ့လုံလဝရိယလည်းအမြဲရှိနေတယ်ပညာလည်းရှိတယ်ဒီလိုလူမျိုးဆိုရင်တော့အတူနေတဲ့သူတွေချစ်ခင်တာကိုခံရမယ်မျက်နှိုးတာကိုခံရမယ်အလေးအမြတ်ပြုတာကိုခံရမယ်ဒီလိုရှိနေခြင်းဟာကျန်တဲ့သူတွေရဲ့စိတ်နှလုံးကိုပွားစေတတ်တယ် ဝမ်းမြောက်ဝမ်းသာရှိစေတတ်တယ်အရှိကနေတဲ့သူကယုံကြည်မှုတတ်တာတရားနဲ့ပြည့်စုံနေတဲ့အတွက်ကြောင့်သူသည်ဖျားကိုယုံကြည်တဲ့အတွက်ကြောင့်တရားကိုလည်းယုံတည်မှာပဲတရားကိုယုံတည်တဲ့အတွက်ကြောင့်လိုက်လံကြင်ကြံနေတဲ့အတွက်ကြောင့်သူ့ရဲ့အကျင့်အာစာရဟာကြီးညိုဝဲဖြစ်နေမှာပဲမကောင်းမှုမှာရှက်တတ်ခြင်းမကောင်းမှုမှာကြောက်ရွံ့တတ်ခြင်းကလည်းသူ့ကိုဖြူစင်သောပုဂ္ဂိုလ်ဖြစ်နေစေလိမ့်
ပြည့်စုံနေပြီဆိုရင်သူသည်တေကြည်အေးချမ်းနေတဲ့သူတယောက်ဖြစ်နေပြီ။ပညာနဲ့လည်းပြည့်စုံပြီဆိုလို့ရှိရင်တော့အကြောင်းအကျိုးအကောင်းအဆိုးချင့်ချင်တွတ်စားတတ်တဲ့ပညာလောကရဲ့တဘာဝတွေကိုယထာဘူတကြကြမြင်တတ်တဲ့ပညာဒီပညာတွေပြည့်စုံတဲ့အတွက်ကြောင့်ကောင်းဤမကောင်းဤသင့်တော်ဤမသင့်တော်ဤချင့်ချင်ပြီးတော့အကျိုးရှိရှိနေနိုင်မှာဖြစ်တဲ့အတွက် ကျန်တော်သူတွေအတွက်လည်းပဲအကျိုးရှိတဲ့အလုပ်တွေကိုဆောင်ရွက်နိုင်မှာဖြစ်တဲ့အတွက်ကြောင့်သူရှိနေခြင်းဟာကျန်တဲ့သူတွေအတွက်မင်္ဂလာပဲဒါကြောင့်အနောက်ကနေအတူယူပြီးတော့လိုက်လံကြင်ကြံတာမကြင်ကြံတာကိုအသာထားသူရှိနေရင်ကိုပဲလုံခြုံသလိုခံစားကြရမယ်အေးချမ်းသလိုခံစားကြရမယ်ဒါကြောင့်သူကိုကျန်တဲ့သူတွေကချစ်ကြတယ်မျက်နှာကြတယ်အလေးအမြပြုကြတယ် သူဟာကျန်တဲ့သူတွေကိုဝမ်းမြောက်ဝမ်းသာဖြစ်စေနိုင်သောအာယုံတစ်ခုပဲဖြစ်နေလိမ့်မယ်။နောက်တစ်ခါအရှိကနေဥဆောင်နေသောလူတစ်ယောက်မှာသူကအာယုံ၅ပါးတရားတို့ကိုမခံနိုင်တဲ့ပုဂ္ဂိုလ်မျိုးဒီမခံနိုင်တဲ့ပုဂ္ဂိုလ်မျိုးဖြစ်နေမယ်ဆိုရင်သူရဲ့ကာယကံဝစီကံမနောကံတွေဟာလည်းတုန်လှုပ်နေမှာပဲ။
အခြေခံအားဖြင့်အစင်းအတန်အနံအရာသာအထည့်အတွေ့ရဲ့လို့အာယုံ၅ပါးတရားတွေရှိတယ်။သူကအဲ့ဒီအာယုံ၅ပါးတရားတွေကိုတိခဏနိုင်စွာမရှိဘူး။မြင်ရင်လည်းပဲတုံတုံလှုပ်လှုပ်နဲ့နှစ်သက်စရာရှိလည်းပဲမမမောမောဖြစ်နေတယ်မနှစ်သက်ပွဲရှိရင်လည်းမဲ့ကရွဲ့ကနှာခေါင်းရှုံကနဲ့ဖြစ်နေတတ်တယ်။မတီးမငိမ့်လျက်ပေါ်လော်လီနဲ့ဖြစ်နေတာကိုတွေ့ရမယ်။ စကားတွေကိုကြားတဲ့အချိန်မှလည်းဒီအတန်းတွေကိုကြားပြီးတော့တွနှစ်တက်တဲ့စကားဆိုလို့ရှိရင်ပြုံပြုံရွှင်ရွှင်ဖြစ်နေတတ်ပြီးမနှစ်တက်တဲ့စကားကိုကြားတဲ့အချိန်မှညနာမဲ့ကနှာခေါင်းရှုံကနဲ့ဖြစ်နေတတ်မယ်။ဒါကြောင့်စကားနဲ့ပတ်သက်ပြီးတုံတုံလှုပ်လှုပ်ဖြစ်နေတာကိုတွေ့ရမယ်။အနံ့အရသာတွေနဲ့ပတ်သက်ရင်လည်းဒီအတိုင်းပဲနှစ်သက်ပွဲမှာကြတော့လေမမမောမောဖြစ်မနှစ်သက်ပွဲအာယုံတွေမှ
ဒီခန္ဓာချင်းမရှိဘဲနဲ့တုံတုံလှုပ်လှုပ်ဖြစ်နေတာတွေ့ရမယ်။ဆိုလိုတာကတော့လောကမှာကာမဂုဏ်တရားတွေနဲ့ပတ်သက်၍ထိတွေ့ခံစားသုံးဆောင်တဲ့နေရာမှာတော်တော်လေးအင်္ဒြေပြတ်တဲ့သူဖြစ်နေလိမ့်မယ်။မမမောမောဖြစ်နေမယ်။လွယ်လွယ်ကူကူစိတ်ဖောက်ပြန်တတ်တယ်။လွယ်လွယ်ကူကူစိတ်ဆိုးတတ်တယ်။အလိုပြည့်ရင်ရှင်ပြနေပြီးတော့အလိုမပြည့်ရင်ရုပ်ပြတ်စင်ပြဖြစ်နေတာကို ဒီလိုမြင်တဲ့အတွက်ကြောင့်သူနဲ့အတူနေတဲ့သူတွေအတွက်မိတောက်လို့ဖြစ်နေလိမ့်မယ်။အဲ့ဒီလိုလောကရန်တရားကိုရင်ဆိုင်နိုင်ခြင်းမရှိတဲ့တည်တည်ငြိမ်ငြိမ်ရင်ဆိုင်နိုင်ခြင်းအစွမ်းမရှိတဲ့ပုဂ္ဂိုလ်မျိုးကိုနောက်လိုက်နောက်ပါအတူနေတဲ့ပုဂ္ဂိုလ်တွေကမချစ်ကြဘူး။မမြတ်နိုးကြဘူး။အလေးအမြတ်လည်းမပြုကြဘူး။သူရှိနေတာကျန်တဲ့သူတွေအတွက်ဝမ်းမြောက်ဝမ်းသာဖြစ်စေဖို့အကြော
သူကမမမမအရှိကနေပြီးတော့မတုံမလုတ်ရှိနေပြီဆိုရင်သူနဲ့အတူနေတဲ့သူတွေကသူ့ကိုကြည့်ပြီးတော့ခွန်အားဖြစ်တယ်စိတ်ခွန်အားတွေရလိမ့်မယ်တို့အရှိကနေတဲ့သူတို့နဲ့အတူနေတဲ့သူကလောကရန်ရဲ့ရင်ဆိုင်လာပြီဆိုရင်မတုံမလုတ်ရင်ဆိုင်တတ်တယ်တည်ကြည့်တဲ့စိတ်နေစိတ်ထားရှိတယ်သူ့ကိုမြောက်စားနေကြလို့လည်းပဲမမော့တွေးဝေးမေ့မြောပြီးတော့မမတတ်တတ်ဘူး ဆိုးတဲ့လောကရန်နဲ့ကြုံတဲ့အချိန်မှလည်းပဲမတုံမလုံနေနိုင်တာတွေ့ရတယ်တီးကြည့်တယ်အဲ့တော့ဝမ်းသားခြင်းဝမ်းနေခြင်းတို့ဖြင့်လှုပ်လှုပ်ခတ်ခတ်ဖြစ်နေတာမျိုးတစ်ခါမှမတွေ့ရဘူးဝမ်းသားလို့ဆိုပြီးတော့လည်းအလွန်အကျွံရီမောပျော်ရွှင်နေတာမျိုးမရှိတလို့ဝမ်းနေလို့ဆိုပြီးတော့လည်းလက်မှိုင်းချပြီးတော့မင်္ဂလာမရှိတဲ့ရုပ်သွင်နဲ့နေနေတာမျိုးတပါးသူတွေပေါ်မှာအပြစ်တွေပုံချပြီးတော
ကိုယ်ရင်ဆိုင်တဲ့အချိန်ဒီအစင်အတန်းအနံ့အရသာအထိတွေ့အထိဟူသောသူနဲ့ထိတွေ့ရတဲ့ဒီလောကဓမ္မတွေနဲ့တွေ့တဲ့အချိန်မှာကောင်းကောင်းဆိုးဆိုးဘလို့အရာနဲ့ဖြစ်ဖြစ်မတုံမလုတ်ကလေးနေနေတာကိုတွေ့တဲ့အတွက်ကျန်တဲ့သူတွေအတွက်စိတ်ခွန်အားဖြစ်စေတယ်။သူကြောင့်မလို့အန္တရာယ်တွေဖြစ်လာမှာမဟုတ်ဘဲနဲ့အန္တရာယ်ငြိမ်းဖို့ရဖြစ်လိမ့်မယ်။ သူကြောင့်မလို့ပြဿနာတွေတိုးပွားလာမှာမဟုတ်ဘဲပြဿနာတွေငြိမ်းဖို့ရတာဖြစ်လိမ့်မယ်။သူကြောင့်မလို့အပူတွေဒုက္ခတွေကြီးလာမှာမဟုတ်ဘဲအပူတွေငြိမ်းကြမယ်ဒုက္ခတွေငြိမ်းကြလိမ့်မယ်။ဒါကြောင့်ဒီလိုကောင်းဆောင်မျိုးရှိမယ်ဒီလိုရှေ့ဆောင်ပုံကိုမျိုးရှိမယ်ဆိုရင်ကျန်တဲ့သူတွေကချစ်ကြတယ်မြတ်နိုးကြတယ်အလေးအမြတ်ပြုကြတယ်သူရှိနေခြင်းဟာကျန်တဲ့သူတွေရဲ့စေနှလုံးကို တိုးပွားစေနိုင်လိမ့်မယ်လို့ဘုရားရှင်ဟောကြားထားတယ်။ဒါတော့ရှေ့ကကောင်းဆောင်နေတဲ့သူတယောက်ရဲ့အရေးချင်းတွေဟာစံနမူနာဖြစ်နေဖို့လိုတာကိုသွားပြီးတွေ့ရတယ်။ရင့်ကျက်တဲ့အိန္ဒြေတွေနဲ့ရင့်ကျက်သောဉာဏ်ပညာတို့ဖြင့်အတူနေတဲ့သူတွေရဲ့အပေါ်မှာမကောင်းတာကိုမကောင်းဘူးထောက်ပြပြီးတော့ဆုံးမလို့ရတယ်။တင့်တော်တဲ့အရာကိုလည်းဒါဟာတင့်တော်တယ်လို့လမ်းပြလို့ရတယ်။ကိုယ်တိုင်ကြင့်ကြံပ
ဒီလိုမျိုးကြောင့်ဖြစ်တယ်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 
ทีรออาจารย์อาสารานเนี่ยมาพี่มาส่งกูมาชี้ถึงชี้ใจต่อคงบ่ได้เนี่ยมาพี่ไปเจ้าเนี่ยตัวเรียกว่าตัวเปลี่ยนเลยอะข้ามากูก็ได้มาตีละมาชี้รอตีละที่ยานเนี่ยปัตตาพี่เจ้าเนี่ยตัวเรียกว่าเท่าเปลี่ยนเปลี่ยวสโลมายาวสมาจริงยังดองสมาลุมายาเป็นเนี่ยสักข้ามาเอาบุพเพเลยไหมกูก็ได้มาตมารีมาชี้เลยด้วยเจ้าตัวเราบารีกูที่จีจีเนี่ยบุ อาม่าอาม่าอากงอาโซเท่าเปียเปียวสูบีส่งมาบ่ตู่มาอควยมาตาพี่ไหนเดจ้าเนี่ยตัวเรียกตู่รองที่ลุนีรับไปตู่เลยที่ลุนีมาบ่กูรองกองกองมันนี่เป็นเนี่ยตู่กูลาบิโรเซียลุนีเดซาดีพี่พี่อันตู่ดาวกูขยามมาเลยไปแต่เจ้าเสียกันเสียเนี่ยตัวกองกองนี่เดมาจูมาบ่มาเปียวมาจ้าตัวตีลานเนี่ยนี่เดยินจ้าตัวตมารี ยินจะตัวตมารียินจะตัวพี่ยานเนี่ยนี่เรื่องส่วนยังตะคงเปลี่ยวลุ่ยเสียงเสียงคงเปลี่ยวตลอดที่อยู่เดตัวพี่เนี่ยใช่ไหมแต่บาดูเรียกไล่หน้าบุอาเซนเดมพี่เนี่ยตัดเดตัวตัวเลยเสียกันลุอาจารย์อาสาระกังบีร์ส่งมาอุ้งชูบีร์นี่ราดออกมาน้าไล่น้าบาสโซรากะเสียเสียมาโซลุ่ยเสียงตาฮันซังบีร์นี่ตัดจาระสีเดเสียเสียมาโซลุ่ยเสียงดอก ก้องหันสองปีก็ยังมาพบยันแต่ตัวเรียกอะไรชิดจ่าเลยเสียงปุ๊กก็ที่จีจีข้างหน้าเนี่ยอายาโก้เสียงจะดีเงี้ยส่วนเสียงสั่งบีร์ลิซ่าทายจะคงดีเนี่ยพี่ส่งเนี่ยยังเราน้าไล่ที่พ่อตาตาสัวร์เสียงปุ๊กก็ที่ลูกยันจะดีจีจีเลยยี่เช่นเดียไม่ใช่วุ้ยสโลชินยันรอปูสัวตัวเมย์น้าก็เสียงเดียว ปริตตะกูพิเศษเจตุเนตุเรกูเนี่ยตุเนเรตุเรมีอาสวาสีไหนเดอตุเนเรตุเรมีอาสวาสีไหนเดอะข้ามาสงมาเองสงมาเปียบกูมาดาวเองสีไหนเลยไหมกูน่ากับปริตตะเต็นโตอีมาเต็นโตอีกาวอีมากาวอีกาวโตลังกูตัวโตเตียมากาวโตลังกูตัวโตเตียสาธิพิสงมาเปียมาเบอันนี้รู้มามาสงมาเปียลูกเช่น ดูแลตัวเนจันตโลนีกูแลกูเนจันตโลนีแม่สูเรปงจันตุเนสโลโลชิเงี้ยอันนั่งกับปริตต์พิเศษละเลยไหมมาเนี่ยเราก็เลยมาเนี่ยเดี๋ยวเท่าพี่พี่สูเมจันเบ้แม่กูก็เห็นกับสีเรียบเป่าเนี่ยเดียข้าเจ้ารอกูสักการมาเอาพิจารณ์กูก็สีเรียบเป่าเนี่ยเดียข้ามาเลยสงมาเมลูชีวิตเดียข้าสงมาสักการกูมาไล่หน้าเบี้ยอาการเนี่ยตัวเจ้าเนจันตโลนี อะไรงานในจันทร์โลกนี้แม้สูเรปงจามิโอริพิลายันรอนาวกาไลปานีโตปริตตะกุพิเศษพิจารณาตูเรนาวเดบังกูก็เชื่อกันในบีโรอันนี้มาอภิโอมารีลูกเดียข้ามานาวกาโกตเบริกาเลโกโกนิยูบีโรอันนี้มาอภิโอมารีเนนิลาตเตอ๋อโลกามาตาฮาตบาวาเบทิลูนีราตบาวาเบทิลูพิโอราตบาวาเบลูอันนี้มา มาพี่อมารีพี่บีโร่กองยากองจูยาเสียจ้องเดมิชีโรเบเน่มากองจูเรดายาเสียรับพิเศษเรตัวเจ้าอดูเนรีโอพิเศษพิจารณาตูเร่ปริตาตูตะกะปริตะโกพิเศษพิจารณาตูโลคอเร่ไอ้โนเชก้าอุสังกังสังลงเนตตูเรมาพี่ส่งเนบุอัจฉริโกเลพิอาเชงก้าติลวันตาตูตามาหัวจาทาราชีเร่พิอาเชงหัวจารอมูราลากา จะได้ยังฮันดูแต่ยังงามอยู่รุ่นนี้พี่ส่งตัวมาเที่ยวยังฮันดีแต่เรื่องต้องบอกด้วยเชื่อตัวมีโน้ตอะไรเนี่ยพี่ว่าตัวนั่งลงกูป้าเสียตัวพี่เต้เบ้งอาบารุ่นยี่ห้อโมก้าตีลาสีเร่ปาร์ตี้มาค่ะตั้งวันตีลาก็สองเที่ยวยี่ร้อนนี่เร่อาจารย์อาสาระจะสายก็สารเนี่ยพี่ส่งเร่อันนี้เงี้ยมีอะไรพี่จะทำในตัวเลยเบ้หูชิวเลยสีเร่ตีข้าวโบดูก็สาวที่เวจันเร่สูเร่ปรามาตชัดตัวยามะ ยี่ห้อลูซอนเลยลูโรย์งาบาติลายี่ห้อส่วนใหญ่ยี่ห้อโรย์ติลาสาธิพย์กูเจนไตโตกูทิงทิงเตียนโตอายาเรโกเจนเจนทิงทิงสาวที่บีโรนี่เรียกค่ะอันนี้เงี้ยมีเราโตอพยพเลือดโกเลยถ้ากูเบ้เบ้ลูชูเรียกค่ะมามาเข้ามุกกูพิวมามาหูเบ้พิวเซนีมาอามาเบ้อะไรบอกกูสโลชินย์อะตัวนี้เรตุเรก้าเลซาจาริเม
อาจารย์มีงูสาวเลยอาจารย์มีงูสีบุเลยพระพุทธดานเป็นสงเลยอันนั้นดาราเนี่ยตะกวาดพิบิโรอารมณ์สงเปียสงเส้นเจเรมีตัวอาจารย์กูพอพิจารณาเสียอยู่กองเจนเลยอยู่กองเจนสงอยู่กองเจนสิเรตยาเรกูเลยไปที่ลูกาเมียสวาจานาบูทาร์เลยสาวเลยไปสาวทาร์เลยนู่นเลยเลยจัดทาร์เลยสิ่งเลยเส้นเจมาตัดทาร์เลยปัญญาเพียงกองสวาทูทุนพิโรตีเลย พระพุทธธรรมยาโยนี่มากล่าวกูได้ยินอะไรเป็นยาเพียงทูทุนพิโรตีทาร์เลยกูได้ยินทาร์เลยตัวเจ้ากูได้เส้นเจนกูได้เจนเจนปวามยาทาร์เลยตัวเจ้าเป็นยาเพียงกังสวาทูทุนพิโรตีทาร์วิโสยังอากังวโสอาจารย์อาจารย์กังกังน่าเล่นเลยบีพิโรไม่มีตีทาร์ตัวเจ้ากูตัวเราบารุกูเลยอดีตเช้าอดีตอันนั้นเท่าพิอาพิโรเสียงพิอาพิโสในเดชอบพิอาในเด ถ้าจังตุ้ยสิเนื้อเสียงจะนั่นตัวเรียกว่าอจุสิตาอัมมันพิจารณาดูที่เราลืมโยกุเชจาร์เลยสกับพี่เราเรียกคำอะไรกังโตสกับเบียบอดัดเลยอะไรกังโตสกับมีสูเลยอัมมันเวชีเลยแต่เช่นตัวอภิเกณฑ์ตัวอธิบดีเลยตัวยังเจ้าตัวสกับนี่เลยพิจารณาเลยงาสิการีกังจังนี่รับไปส่งงาสกับนวายมาพิจารณาผู้พิจารณาสกับมันทำยังหาหน้าทางเลยตัวสกับเรียบเฉย อธิบายในปีสองเดียวกังโจก็สาวตัวสกาวเรียดพี่เวตุยอัตนาฮาเลเบกังโตสกาวก็ตาพิโอสูเรอัตนาเรียดาพี่เนลเลยไหมพี่ว่าเดี๋ยวสกาวเรียงหาตั้งเช่นเดอพี่เก่งเดอธิบายเลยตีรวยเดตรงเนี่ยตรงนั่งเรียกอะไรยินจีเดที่รู้สูรู้เช่นนาร้องเดือดนวลชูบีโรตรงนั้นก็ยิ่งสาสูรู้เช่นตูพี่ว่าเนี่ยไล่หน้าเช่นสิ่งที่เปล่าเลยไหม ตัวเบี้ยวเรียดได้ไล่หลังเจียนเจียนสิ่งด้วยพิจารณาเลยไหมถ้าเจ้าอเมียกูอจุสีเจียรับพิจารณาเจ้ากองทัพสกาวกูพิจารณาตัวแต่เช่นตัวอภิเกณฑ์ตัวอธิบดีเลยตัวยังเจียตัวสกาวกูพิจารณาตัวหาอเมียเช็คเงินเจียงกูขันยาเร่สัมผัสปกกูพิจารณาเลยนอกจากนี้ยังมีบางวันในฉันตาสวรรค์เจ้าพิจารณาลมยาตัวสิ่งไหนพิจารณา รูปาวสระสันลีวารุโกลูชิรันยาเรมันโยมันยาเรมาเป็นมาบัญญาเรแต่สิ่งเนี่ยพวามยาเรตมารีเทียเรสันเรียเรสุรากะปัตมะสันตุเรียสันตติเรียสันสรุปสันสุราตมารีรีเบโกเทียบาวนาพวามยาอารุเรเชมาเอริสันตมารีเดโกยาชีเรยาชีลาเรสันตมารีโกเลลูเจนทันยาเรอกุลูเจนกุยาเรอกุเทียทันไลอกุทีตมารีโกยาเร ไอ้รอตัวก็ตมารีไอ้ตัวส่วนยังมันโยมันยังมันเป็นแบบบางกูยาเลยไอ้รอที่จีเรปุกูตมารีส่วนอาคังเดปุกูฮะอันนี้เรื่องตมาตมาจานเองมาเบ้พียงแม้แต่ปุกูพี่เนี่ยเมื่อที่จีเรสิทธาเป็นเช่นพี่เนี่ยเมื่อถ้าส่วนยังอดูเนื้อดูรู้ยังเช็คเงินเช็งกูขยามเอ้เบียงเบียงเบียงเนี่ยพาวเล่พาวเบียงสกาวรีกูเลยพี่มามาหอบูพาวเล่พาวเบียงอามูยารีกูเลยพี่มามาหอบเดียวเจ้า อันนี้เสียงพี่พูดก็เป็นอะไรไหมนอกจากนี้เชื่อพี่เนาะอาตัวที่อารู้ยังคงเจียนเจ้าอาตัวที่อยากเห็นตัวลุ่มยาวตัวอะไรจะพูดสิเนี่ยลุ่มยาวตัวอะไรจะพูดเจียนยาวก็จะคุบว่ามาเบ้กูได้ทุ่ดอนยังพี่ยังมาบิวบิโรยาวเย็นนี่เลยอาตัวเก่งกว่าเยอะแยะนะพี่เนี่ยพี่ส่วนยังเนาะบิวบิโรเจียนตัวตัวเรียดตัวจะทุบบ้านไหมถ้าเจ้าแต่เรื่องตรงเนี่ยตัวเรื่อง เช่นเช่นลีซามุกุขยามเองอากูมุกุขยามเองข้าวสองมาเอ็งรู้เยี่ยเช่นด้วยเนี่ยพี่ส่งในบ้านมาน้าวไล่ด้วยฉันตาเสียรับเช่นเดียวข้าวสองก็ตีละเลยไม่ใช่เลยอะค่ะน้าวไล่น้าวบารีด้วยปูหลังเสียกิสารีดาพี่ละเลยไหมข้าวสองก็บุฟตูดามาพี่ส่งเลยอะค่ะพี่ยันยันเนี่ยมาพี่ส่งเลยอะค่ะมาน้าวไล่น้าวบารีอพอมาเลยอามารีพี่อูสามบีรอตัวเราก็ตุยอะไรด้วยไหม ที่รู้ส่วนยังพิจารณาด้วยตาตัวบ้านนี่ละตัวยามเองพิจารณาบางมีอาสวะโอเคบางมีอาสวะยังสัญญาเรื่องกิจสัมพันธ์มีอาสวะผู้บ้านมุมีอาสวะเนี่ยเราเลยเราบาริกุลองจวนสิเลยสกัดเบี้ยวส่วนเนี่ยมาเลยไม่ยังไม่เจนเนี่ยงาสกัดน้อยยาเบี้ยวจะเด็กปกุมีอุจจารเลยเป้เจนเนี่ยตัวเรียกว่าปูหลังยาสิเลยแล้วตมารีไม่ใช่เด็กปกุที่ปกุฮาเลยเจนเนี่ยตัวเรียกว่าปูหลังมุรีเป้เลยไหม ถ้าเรื่องเสียงเพลงบีโรมาชีวิตชีวิตใดๆยิ่งเช่นเดียวกันชีวิตจะตัวดีละปริตรกูชิมยองนั่งจะตัวเฉลยไหม
ဒါကိုဘုရားရှင်ကိုရမြတ်ကထေရတုတ်တံမှာလည်းဟောကြားထားတာရှိတယ်ထေရတုတ်တံမှာဘုရားရှင်ကပင်စဟိဘိကဝေဓမ္မေဟိတမနာကတောထေရောဘိက္ခုဘဝဇနာအာဟိတာယပฏิပန္နောဟောတိဘဝဇနာအတုခာယဘဟုနောစနတအနတ္ထာယအာဟိတာယဒုက္ခာယဒေဝမနုဿာနံလို့ဟောကြားထားတော်မူတယ်ချက်တရဟန်တို့တရား 5 မျိုးတို့နေပြည့်စုံသောမထေရဟန်သည်ညာစွာသောလူတို့၏အစည်းအပွားမေယံ ညာစွာသောလူတို့၏အကျိုးမေယံနတ်လူတို့၏အစည်းအဝါမေယံဆင်းရဲယံကျင့်ပေတယ်လို့ဟောကြားထားတော်မူတယ်။အဲ့ဒီတော့ရှေ့ဆောင်ပုဂ္ဂိုလ်ကစီးနယ်ကံနဲ့မနေတဲ့အခါသီလသမာဓိပညာနဲ့မပြည့်စုံတဲ့အခါသူ့ရဲ့နောက်လိုက်နောက်ပါပရိသတ်တို့ကိုချမ်းသာမဲ့စေယံအကျိုးမဲ့စေယံအစည်းအဝါမဲ့စေယံဆင်းရဲစေယံသာဖြစ်လိမ့်မယ်။ သူကိုယ်တိုင်မှာရှိတဲ့ရှိတဲ့ကုန်ပုတ်တွေမရှိတဲ့အခါကျန်တဲ့သူတွေအတွက်လည်းပဲရှေ့ဆောင်လမ်းပြဖြစ်နေပြီးတော့အမားတွေကိုသာလိုက်ပြီးတော့လှုပ်ဆေးမှဖြစ်တယ်။အပြင်ငါးမျိုးတို့နေဖို့မူကမထေကြီးဖြစ်တယ်၊ယဟန်ဝါလည်းရင့်နေပြီ၊ယဟန်အတ္တကလည်းရှင်နေပြီ၊လူနဲ့တကွာသောယဟန်တို့မှလည်းထင်ရှားတယ်၊ကြော်စောတယ်၊လူအချမ်းရမ်းများစွာလည်းပဲရှိတယ်။ပစ္စည်းလေးပါအတုံးဆောင်တွေကလည်းပြ
ဒီလိုဟောကြားတာနဲ့တကွာဖြစ်၍အလုံးစုံပြည့်စုံစင်ကြဲတဲ့မြတ်သောအကျင့်ကိုဖော်ပြတတ်သောအစာယူကောင်းခြင်းအလဲယူကောင်းခြင်းအဆုံးယူကောင်းခြင်းရှိတဲ့တရားတွေကိုအဲ့ဒီသူကညာစွာနားထားတယ်ဆောင်းလည်းပဲဆောင်းထားတယ်နှုတ်ဖြင့်လည်းလေ့ကျင့်ထားတယ်စိတ်ဖြင့်လည်းစင်ကြဲမှတ်သားထားတယ်သို့တော်လည်းပညာဖြင့်ကောင်းစွာထိုးထွင်း၍ကမသိဘူး မာတော့အယူလည်းရှိတယ်ဖောက်ပြန်တော့ညံအမြန်လည်းရှိတယ်တို့ရဟဟာများစွာသောလူအပေါင်းကိုသူတော်ကောင်းတရားမှထုတ်ပြီးတော့မသူတော်တို့တရားမှဒီစေလိမ့်မယ်အဲ့ဒီလိုဘုရားရှင်ဟောထားတာဖြစ်တဲ့အတွက်ကြောင့်ရှေ့ကဥဆောင်နေတဲ့သူအသက်ကြီးနေတော်လည်းပဲယဟန်ဝါယင်ယဟန်သက်ရှေ့နေတော်လည်းပဲအချမ်းယံပရိသတ်တွေများစွာနဲ့နာမယ်တွေကြီးနေတော်လည်းပဲပစ္စည်းလေးပါးတွေပြည့်စုံ၍ချမ်းသာနေတော်လည်းပဲ ဘုဒ္ဓတရားများစွာရှိ၍အာကုန်နှုတ်တက်ရပြီးတော့ဘုရားဟောသောတရားတော်တွေကိုနှုတ်ဖြင့်လေ့ကျထားစိတ်ဖြင့်ဆောင်းထားတော်လည်းပဲကိုယ်တိုင်ကျင့်မထားဘူးကိုယ်တိုင်ကျင့်မထားတဲ့အတွက်ကြောင့်ပညာဖြင့်ကောင်းစွာထိုးထွင်း၍သိမထားဘူးအဲ့ဒီတော့သူကနေပြီးတော့ဆုံးမတဲ့အခါမှာလက်တွေ့ကျတဲ့ဇာတ်တွေထွက်လာမှာမဟုတ်တော့အကျိုးတရားမှုရှိမှာမဟုတ်ဘူးဘယ်လိုနေမယ်ဆိုလို့ရှိရင်အေးကြမယ်ဘယ
ညစီနဲ့အဆင်းနဲ့ဆုံနေတဲ့အချိန်မှာအဆင်းကိုမြင်ပြီးတော့ငါစိတ်တွေခွာပုံကိုယ်ညစီမှာပဲပြန်ဆင်ခြင်းပြီးငါစိတ်ကိုခွာပုံအဲ့ဒီအဆင်းနဲ့ညစီတွေဟုတော့အာယုံဝတ္ထုရုပ်တို့ကိုအကြောင်းပြုပြီးတော့မှမြင်သိစိတ်ဆိုတဲ့နန္တရားဖြစ်ပေါ်လာရပုံအဲ့ဒီနန္တရားတွေလည်းအကြောင်းကြောင့်သာပေါ်လာ၍အကြောင်းချုပ်ရင်ချုပ်တော့တရားသာဖြစ်ပြီးငါဥစ္စာမဟုတ်ဘူးလို့ကိုယ်တိုင်သိတ
ไอ้หลวงควายไล่แต่ตัวเจ้ามาแล้วที่เตียรุ่ยเยอเจ้าเอจูโก้เส้นเจนนั่นเนี่ยเปียเสียปริกาหันยังเรียกเลยยาสีบุเรต้าเพียงไอ้ยูนันเตียรุ่ยเพี้ยเจ้าเตียเนี่ยเพี้ยเชนโชเจ้าเตียเนี่ยโชเชนตัวโก้เพี้ยเชนเพี้ยเชนโก้เจ้าเอจูเนี่ยละกว่าจ้าจานนันนาตีทาร์เรอตัวเจ้าเพี้ยเปียโก้มีเหตุอุดยาเปียยังโซเรียงกาเลโกรันยาทาบุเร ไอ้หลวงเนี่ยพี่เป็นยังจะตัวเด็ดที่ที่อาร์ด้วยตาพี่เด็ดด้วยยกเต็งคาราอาร์ด้วยบ่มาเป็นพี่พี่นั่งเต็งคาราอาร์ด้วยบ่มาเป็นพี่พี่มันมีเจ้าก็เส้นเจ้าอยู่มันมีเจ้าก็ตาชูเนี่ยด้วยจะทำกูได้จะมีเนี่ยเนี่ยก็ยาสีทาร์ได้ปกปิดเลยมันมีตัวเส้นเนี่ยด้วยสมัยด้วยสุดเลยเนี่ยมาไปรู้จังมันมีบุคคลอะไรพี่ตัวเดียวมีอะไรพี่สิจันเนี่ยด้วยส่งตัดเลย อาศัยที่ตั้งเดียวสุรามาชิวท่าจังมันเยบุพี่บอกทำยังไงทำมาทำยังไงฮะกูพี่กูพี่ขณะพี่เวขณะพี่ตัวเดียวจะมาลูกฉันทำมาหูบุเสียงเวที่เดียร์เหรอจังจังทำพี่เวจังช่วยช่วยตัวเดียร์อะไรพี่เดียร์จะมาลูกกูสีมันลูกพี่ทำมาหูเดียร์จะ
koye atale mahopu lo, ko rain jaja nana da bop outware at wachao, yata buddha jaja, wibadana nyanwe, yashi labi, nyingwemu nebita nyanwe yame, lumyao lo sekte pime, lumyao lo sekte pite at wachao, tim amyesin ye popian et yari, a boma amyesin jem mucha, tamamu raga ri keme, tamamu raga kenwe, raga kombi, raga ga lupi soyendo, koko rain. Lumyao de se, Gogo dang, Ejan do sing and needed to pianeme. Taja, Pianya pian gongswa, two twin way, Mati wusu in Tarigo pianma pio pianangu. Pianya pian gongswa, two twin ye, titame so yendo, Chando, Brita gole, a jong a jo a gong a so sasa bureau, so malo yale me. Mado a yu shineme, Paupian den yan a mien shineme so, Payashenga. တဲ့တော်တယ်ဆိုသူကမသိတော်ဘူးဘုရားရှင်ကမသိတော်ဘူးဆိုသူကသိတော်တယ်ဘုရားရှင်ကမမြဲဘူးဆိုသူကမြဲတယ်တရားလည်းရှိတယ်ဘုရားရှင်ကစင်းရဲတယ်ဆိုသူကချမ်းသာတော်တရားတွေကလည်းရှိတယ်ဘုရားရှင်ကအစိုးမရဘူးဆိုသူကအစိုးရတော်တရားတွေလည်းရှိတယ်လို့ဖောက်ပြန်တဲ့ညံအမြင်တွေရှိနေတတ်တယ်အဲ့ဒီယဟန်မျိုးဟာမြားစွာသောလူအပေါင်းကိုသူတော်ကောင်းတရားကနေထုတ်ပြီးတော့မသူတော်တို့တရားမှာတည်စေတယ် သူကိုယ်တိုင်သူယုတ်ဖြစ်နေတဲ့အတွက်ကြောင့်သူယုတ်နောက်လိုက်တော့သူယုတ်တွေဖြစ်ကုန်လိမ့်မယ်ပရိသတ်ဖြတ်စီသူပရိသတ်ဒုတကဖြစ်ပါလိမ့်မယ်အဲ့တော့သူ့နောက်ကိုလူတွေကအတုလိုက်ပြီးတော့လုတ်ကုန်မယ်ဒီမထေဟာယဟန်ဝါယင့်တယ်ယဟန်သက်လည်းရှိတယ်ပြီးတော့လူနဲ့တကွာသောယဟန်တို့မှာထင်ရှားကျော်စောတဲ့နာမည်ကြီးတယ်ပစ္စည်းလေးပါးနဲ့ပြည့်စုံပြီးတော့လည်းချမ်းလဲချမ်းသာတယ်အချားမြင်လဲများ
ตัวที่เราพิจารณาถ้ามันรู้พิจารณาไปที่เราไล่ลงไปตัวที่เราดูแลถ้าตัวเราปกติมีดูแลส่วนเราไม่เลยไหมส่วนพี่อนาคตตัวไล่ดูมาพี่รอประเดี๋ยวจะเสียเลยไหมอะไรประเดี๋ยวที่ฮะลุนนั่นในบ้านต้องทำตัวอาจจะอยากเรียนไม่อยากสิรอไปอาจจะไม่จะเลยไหมสิ่งพวกไม่จะเลยไหมเสียจะเลยไหม ตัวเล็บเอเชียก็สิ่งเดียวกันบ่ได้ก็สิ่งอย่างจู่ซาเดปกุการอปริตาก็ชิมยาวเดตุพิเศษเลยไหมก็อัตวาจีเย็นที่เนี่ยมีเบลูเบนก็ตั้งแต่มาเชิงวารีสิเนปเซ่พลาวเบปิซิเลบาปอมยาเนปเซ่พลาวเบปฟุตูดาร์สิเนปเซ่ก็ได้เลือดด้วยอาตูจิงก็ตาอาเปียเดปกุพิเศษเลือดด้วยเจนตงจิงก็ตาอาทาเดปกุพิเศษตัวเจ้าอันนี้ ตัวก็ตัวสมานนี่เด็ดตัวดับเฉลยไหมก็สมานนี่เด็ดตัวฮะตัวก็ตัวลูกอาจจะด้วยอามาเรียนในรับเชื่อตัวจังผิวเปลี่ยนตัวไหมยิ่งจะติดใจยิ่งจะลามะเสียงก็ลูกก็ยิ่งจะในเรื่องค่ะตัวเอเบียสวันนี้ท่านอาลงค่ะที่จีนยิ่งตั้งเนี่ยมาเป้ตาจังอาจจะในปกติตัวสมานเรียนปริตัดด้วยก็โอ้ตัวเอเชียก็อุตส่าห์เนี่ยตัวกำลังปกติก็ ที่เราพิจารณาในปีสองเดียที่เราเปลี่ยนยานในปีสองเดียกูได้เลยกังวลใจเลยเด้ถ้าจังตัวเบี้ยวเลยสักค่ะมันเล่าเด้ตัวเล่าตัวเราไล่ลงไหมตัวเบี้ยวตัวเราเบี้ยวจ้าไหมตัวจุ้ยตัวเราจุ้ยจ้าไหมถ้าส่วนใหญ่ตัวเรื่องมันไม่รู้ที่นี่อันนั้นก็ไล่ลาร์เรอะข้ามาเชื่อลูกอาจารย์กังเลยตัวเจ้าน้าลูกเรื่องอาจารย์กังก็ตัวอยู่เบี้ยวเจ้าเจ้าจ้าเรอตัวเจ้าน้าไล่น้าป้าปริตาเย่ กองโจชันตาด้วยเช่นไรไหมลู่รู้ชันตาจังอาเปียไหมลู่รู้ยี่อาจูงอาเปียไหมนั่นลู่รู้ยี่อาศัยบัวลู่อาเปียไหมนั่นลู่รู้ยี่ชันตาจังอาเจนเนตเตอร์ตัวเปียเต้ไอ้ลูกบอกกูมีว่าปริตาโกชิมยาวโตปริตาอาจูชิยองเนโตปกุตาเปียเปเร่ถ้าจำมาลู่เสียกับบอกกูยูเย่นักการลู่รีเล่ไล่ปียุบเต้เสียกับบอกกูพิองเย่นักการบอกกูรีเล่ ไล่ไปรอพิองเต้กูกูได้ยังกูก็สมานเนี่ยจังกูได้อาทุนเนี่ยจังก็อธิการจ้าเจ้าพยายามเดินหน้าเรื่องก็ทบทวนเรื่องไปแล้วเบ้กูมาอาจารย์ยังเรียนยามยาไปแล้วเบ้นามเอจีจีกูได้ทุ่มเทที่ดอกเปียญญาเพียงกูได้เจนดอกตีละกูได้ยาสีดอกธรรมารีเจนกูได้ยาสีดอกเปียญญาเจนดอกตีตาเลยมีมีตัวบ้าจูมีอาสีดอกเทียรีพิเต้ แต่ยาลดตัดดิลดเดียข้ามามีมีเดมากะปริตาโกบาพิเศษเจ็ดดาพิเศษด้วยกูเลตุยอบพีน้าเลตุยอบพีเสร็จไหมกูก็ได้เจนไอพีส่งเดียข้า
ကိုယ်လည်းဖြူစင်နောက်လိုက်တွေလည်းဖြူစင်စေတာဖြစ်တဲ့အတွက်အကျိုးများတယ်ဖះသာသနာစီပင်ပြန်ပွားတယ်ဒါကြောင့်တရားနာသူအပေါင်းသူတော်ကောင်းတို့သည်လည်းစံပြနမူနာကောင်းတဲ့ပုဂ္ဂိုလ်တွေဖြစ်ကြကုန်၍မိမိသူတစ်ပါးအကျိုးများစေသောအသက်ရှင်နေထိုင်ခြင်းဖြင့်နေထိုင်နိုင်ကြပြီနိဗ္ဗာန်မျက်မှောက်ပြုနိုင်သူများဖြစ်နိုင်ကြပါစေ